ད་ང་ཏི་སྐུ་མགྲོན་རྩ་ཅན་པོ་མོལ་ལ་སི་པེ་ཤལ་གེསྟ་པོ་མོལ་ལ་ཉེ་ཞ་ཚང་ཀ་བཞུགས་སེ་ནོག་ཡ། ཨི་ཀ་དཔའ་བོ་དཔའ་མོ་ཙམ་ཞིག་བཞུགས་སེ་ནོག་ལེ། ཨི་ཀ་སེར་པོ་རྣམ་སྲས་ཆེ་ཆེ་ཀ་བཞུགས་མཁན་ཚང་མ་ཁོང་ནི་ཕི་ཡ་ཕྱག་རྟགས་ཤིག་སལ་ལ་མཛད་ཡ་ལེ་ཚང་མ། དེ་ནི་ཡང་ད་ལྟའི་སྟེང་ནི་དེ་ནི་ང་ད་དག་ས་ད་མང་ཆེ་སྔན་ལ་སྤིཆ་སལ་མཁན་ཚང་མས་དང་དེ་ནི་གནས་སྟངས་པོ་ཅི་ཡོད་དེ་ཚང་མའི་སྐོར་ལ་ད་ཚང་མས་ཤེས་ཡ་མཛད་ཡ་ལེ། དེ་ནི་ད་ང་ཨེ་པེགས་བོ་ཌི་ཚབ་ཅོས་ཏེ་ཅི་ཟེར་ན་དེ་རིང་ཨེ་པེགས་བོ་ཌི་ང་ཏི་སི་ནི་ཡར་ལི་ཌར་ཙམ་ཞིག་བཞུགས་སྟོད་ཁོང་ཚང་མ་ལྡི་ལི་ཡ་ཀ་སོ་ན་མང་ཆུ་ག་སཔོར་ཊ་ལ་སྐྱོད་དོད་མཉམ་པོ་མཉམ་པོ་ང་ཏང་ཨ་ཀ་སེན་ཊྲལ་གོ་ཝར་མེནཊ་ལ་ང་ཏང་གྲོགས་པོ་ཀ་ཟུག་རི་ཟིའུམ་ཅོ་ཅེན་དེ་བའི་སྐོར་ལ་ཨ་ཀ་ཀོ་ཤིཤ་ཅོ་སྐྱོད་དོད་ཡ་ལེ། ཅི་ཟེར་ན་དེ་ཕི་ཡ་སྐྱོད་དགོས། དང་ཚུགས་པེག་ད་ང་ཏང་པབ་ལིག་གི་སེན་ཊི་མེནཊ་བོ་ན་མཉམ་པོ་འགྲུལ་དགོས་ཡ་ལེ། ང་ཏང་སྐྱོད་པ་སང་ང་ཡ་མ་ནི་མང་པོ་ཞུ་བ་ལེབ་ཕོན་མང་པོ་ལེབ་ཉེ་དགའ་ལའང་ལེབ་ཡ་ལེ། ཀི་ཨ་ཀ་ཀ་སོ་ན་མང་ཆུག་ཅིག་པོ་ཕངས་ཏེ་བོར་ཏེ་ཁོང་ཨ་ཀ་ད་མ་ནི་ཤི་ཡ་བོར་ཏེ་ན་ཟེར་ཁན་ནི་སྤེ་རའང་ལེབ་ཡ་ལེ། དེའོ་སྐྱོད་པ་སང་དེ་རིང་ངའི་ཀོ་ཤིཤ་པོ་དེའོ་ཅོན་ལེ། ང་ཞའི་ཨེ་པེགས་བོ་ཌི་དེ་རིང་ཚུགས་པེག་ལོ་ལྔ་དྲུག་སོང་ཙམ་ཞིག་ལས་ཅོས་པིན། ཡ་ང་ཏང་ཀ་སོ་ན་མང་ཆུག་གི་ན་ནིང་ང་ཏང་ཨི་ཀ་ཁོང་ཞག་66ང་ཏང་ཨི་ཀ་ང་ཏང་ཚང་མ་ཨན་ཆ་ལ་ཚང་མ་སྐྱོད་དུ་ངའི་བསམ་པ་ན་ཨིན་ན་མང་ཆེ་ཡོད་པིན་ཡ་ལེ། ང་ཏང་ཚང་མ་ཡོད་ཙ་ནི་ཨེ་པེགས་བོ་ཌི་ཙམ་ཞིག་ལས་ཅོས་པིན། དེ་དང་པ་དེ་ཏྲ་སྐྱོད་ཙ་ནི་ཁོང་ཚང་མ་ད་ང་ཏང་ཨི་ཀ་ནི་སྐྱོད་ཅེས་པོ་མི་འདར་120་150ཞིག་ལེ་ནི་ལྡི་ལི་ཡ་ཀལ་ཅེས་པོ་ལས་ལ་མིག་མ་ནོག་ཡ་ལེ། དེ་བའི་ནང་ཀོ་ཙམ་ཞིག་ང་ཏང་རྒྱབ་ནི་སཔོར་ཊ་ཅོ་ཅེས་པོ་ཡ་ཙམ་ཞིག་ང་ཏང་གྲ་སྒྲིག་ཅོ་ཅེས་པོ་དེ་ཚང་མ་ཤ་ཅེས་པོ་ཟ་རུ་རི་འདུག་ཡ་ལེ། དེ་རིང་འདྲེ་རེ་ཀ་དེའོ་ནོག་ཡ་ལེ། ང་ཏང་འགྲིག་ཁན་རྒྱ་མ་འགྲིག་ཁན་རྒྱ་ཡོད་ཀྱག་ལེ། ང་ཏང་ཨི་དོ་དོན་པོ་གོ་ཁྱེར་རན་བསམ་ཁན་ཡོད་ཀྱག་ཁ་ཅིག་དེའོ་ཀྲུ་དེ་ཁྱེར་ཡང་རྒྱབ་པ་ལོགས་ཏེ་ཁྱེར་རན་བསམ་ཁན་ཡོད་ཀྱག། དེ་ཕི་ཡ་དེ་འུ་ཡ་ཚང་མ་ང་དེ་རིང་ཨི་ཀ་ཨེ་པེགས་བོ་ཌི་ཚབ་ཅོས་ཏེ་དེའོ་ཡ་ལེ་ཙ་པིག་སལ་པོ་ཅོ་ཅེས་པོ་མ་ཁག་ཅན་རག་ཡ་ལེ། དེ་ནི་དེ་རིང་ད་འུ་ཐུག་ང་ཏང་ཨ་ཀ་ང་ཏང་ལི་ཌར་ཚང་པ་ཅི་ཕི་ཡ་སྐྱོད་དགོས་ཟེར་ན་ང་ཏང་སྤེ་ར་དེའོ་འདུག་ཡ་ལེ། དག་ས་མང་པོ་དེའོ་མོལ་འདུག་ཀི་ང་ཏང་ངོ་ནས་ལམ་མེ་ཀ་བིང་དགོས་དེ་ཙ་ནི་ང་ཏང་ཨེས་ཊི་ཕི་ཡ་ནོལ་ཀྱག་ཡུ་ཊི་ཕི་ཡ་ནོལ་ཀྱག། མི་མང་པོ་སྲོག་གང་སོང་ཀྱག། དེ་རིང་ང་ཏང་ཨི་ཀ་ནས་ཀ་བཞུགས་སེ་ནོག། ངག་དབང་རྡོ་རྗེ་སྟོབས་ལྡན་ནི་མེ་མོ་རི་ཡལ་ལི་ཀ་བཞུགས་སེ་ནོག། དེ་ན་མོ་ཡང་ང་ཏང་རྒན་ལེ་ཞང་སྐུ་ཨི་ཟུག་ཤག་ཀྱག་མོལ་ལ་ནོག་ཡ་ལེ། དེའོ་ང་ཏང་དེ་དུས་པེ་གང་ལེབ་ཅེས་ཨིན་ནོག་ཡ་ལེ། ད་མ་གར་དག་ས་ཅི་འདུག་ཟེར་ན་ང་ཏང་ཨི་ཌི་མཱནཌ་བཞི་ཀ་བོ་ཟེར་ན་ངེ་ཉེ་ཞ་ཚང་མ་ཌིས་ཀ་རེཇ་ཅོས་ཏེ་མན་ཡ་ལེ། ཨི་ཌི་མཱནཌ་བཞི་ཀ་བོ་སྒྲུབ་པ་ལ་ཙ་པིག་དུས་ཡུན་རིང་ཆ་ཅེན་དེ་འདུག། ང་ཏང་ཡུ་ཊི་འགྲོ་ཨེས་ཊི་འགྲོ་ཡ་ཧིལ་ཀོན་སིལ་ཐོབ་དེ་འགྲོ། ང་ཏང་ལོ་གསུམ་བཞི་ན་མ་ནི་མ་ཐོབ་ཀྱག། ཡུན་རིང་ཞིག་སོང་ཀྱག་ཡ་ལེ། དེ་ཕི་ཡ་ཡུན་རིང་ཆ་ཅེན་ནོག། མ་གར་ཡུན་རིང་ཞིག་ཆ་ན་ང་ཏང་མུ་མེནཊ་ཅིག་ཧྲུལ་ལ་ན་དེ་བའི་ནང་ཀུ་བ་སྤིཌ་ཅིག་ཅིག་ད་མ་ནི་བང་དང་ཅེ་མ་ན་ལེ་ཅིག་ཅིག་ན་མ་ནི་འགྲུལ་ཉན་ན་མ་ནོག་ཡ་ལེ། ཁ་ཅིག་རེ་འགའ་ཟ་ནི་མགྱོགས་པ་བང་དང་གོ་ས་ནོག། རེ་འགའ་ཟ་ནི་ཀུ་ལེ་དང་གོ་ས་ནོག། ང་ལང་ཚོ་གོ་ས་མ་ནོག་གོ་ས་ནོག་ལེ། ང་ཏང་དེའོ་མོལ་འདུག། དག་ས་མ་ནི་ད་འུར་པོ་ཅོས་བཏང་ན་ཅོ་གོས་ཁག་ཅན་ཨིན་ནོག། ད་དོ་རེ་ཐོ་རེ་ང་ཏང་དེ་རིང་ཞག་14་15སྐྱོད་དེ་ཀ་སོ་ན་མང་ཆུ་ཀ་ཀ་བཞུགས་ཏེ་ཁོང་རྣམ་པོ་ང་ཏི་ཡ་ཏྲ་ཅི་ལ་ང་ཏང་ཡ་ཏྲ་ནི་སྐྱོད་དེ་སྟིང་ནི་ཀོན་ཊི་ནིའུ་ཅོ་ཁན་མང་པོ་ཡོད་ཡ་ལེ། དེ་ན་ང་ཏང་གཞོན་ནུ་ངའི་ཨེ་པེགས་བོ་ཌི་གཞོན་ནུ་མང་པོ་ཡོད་ཡ་ལེ། མ་གར་དེའོ་ནོག་ཀི་ད་ཁོང་ལ་ང་ཏང་སེན་ཊྲལ་གོ་ཝར་མེནཊ་སྤེ་ར་མ་ནི་ས་ལ་མེད་ན་ཞག་14་བ་20། 25སྐྱོད་ན་ང་ཏང་འུར་པོ་ཅོ་ཟད་གོས། མ་གར་དེ་རིང་དེའོ་ལེ་ང་ཏི་ལི་ཌར་ཚང་མ་དང་སྐྱོད་པ་ནི་ཕ་ལ་ང་ཏང་ཙམ་ཞིག་སེན་ཊྲལ་གོ་ཝར་མེནཊ་ནི་མི་ནིས་ཊར་ཡོད་འགྲོ་ཡ་ད་ང་ཏང་གཞུང་སྲུལ་པ་ང་ཏང་བི་ཇེ་པི་ཡོད་འགྲོ་ཁོང་ལ་ཐུག་ཅེས་སི་ཀོ་ཤིཤ་ཅོས་ཏེ་སའིཌ་གཉིས་ཀ་ནས་ལས་པོ་ཧྲུལ་ལེན་ཡོད་ཡ་ལེ། དེའོ་ངེ་ཞ་འོ་ན་དེ་རིང་སལ་པོ་ཅོ་གོ་ཤག། ཨེ་པེགས་བོ་ཌི་ཉིད་བཏང་སྟེ་འདུག་སྟེ་མ་ནི་མེད་ཡ་ལེ། སྐྱོད་ད། བ་ཀི་ཀར་གིལ་ལི་ན་ཅི་རུ་ལ་དེ་བའི་སྐོར་ལ་ང་ཡ་ཞུ་མི་ཐུབ་ཡ་ལེ། མང་པོས་དེའོ་ཟེར་འདུག། དེ་རིང་ཨེ་པེགས་བོ་ཌི་ཇུ་ལུ་ཞིག་ཅོ་ན་ཀར་གིལ་པ་ཀ་རེ་མཉམ་པོ་ཁྲིད་དེ་ཁྱོང་གོ་ཟེར་འདུག། ཁོང་ཁོ་རང་ཌིས་ཊྲིཀ་ཨ་ལ་ག་ནོག། ཁོང་ཁོ་རང་དོ་དོན་པོ་ད་ང་ཏང་ཞི་ཡ་སཔོར་ཊ་ཅོས་ཏེ་ནོག་ཡ་ལེ། མར་ཁོང་ནས་ལས་ཅོ་ཚུལ་པོ་ན་ང་ཏི་ཅོ་ཚུལ་པོ་སོ་སོ་ཞིག་ཡོད་དེ་ནོག། དེ་ཕི་ཡ་དེར་ངས་རྒལ་པོ་སལ་ན་ང་ཞ་འོ་ན་མ་ཡང་ཅི་ཟེར་ཆེན་ལེ་ད་སེམས་པ་ཕམ་པོ་ཆ་རག་ཡ། དེ་རིང་ཨེ་པེགས་བོ་ཌི་པུ་ར་ཕྱག་བསྡམས་ཏེ་མ་ནི་སྐེ་རགས་བསྡམས་ཏེ་པུ་ར་ཡི་དོ་དོན་ཞི་ནང་མཉམ་པོ་ཨིན་ནོག་ལེ། ད་སོ་ན་མང་ཆུ་གི་ཅི་མོལ་ལ་ནང་དེའོ་ནང་མཉམ་པོ་ང་ཡ་ཚང་མ་ཆ་ཅེས་ཟེར་ནོག། དེ་རིང་དེའོ་ནང་པོ་ཡང་དག་ས་དེའོ་ཡང་ཞུ་གོ་ཤེས་རག། ངེ་ཞ་ཨི་ཀ་མ་མི་ཉུང་སྐྱོད་དེ་འདུག་ཡ་ལེ། ཅི་ཟེར་ན་ང་ཏང་ཙམ་ཞིག་ཨུ་མིད་ཡོད། ང་ཏང་དག་ས་ཟེར་ནོག་ང་ཏང་ཆ་ལག་ཅིག་འུར་པོ་ཅོ་ཨིན་ཟེར་ནོག། ང་ཏང་1989ཙོགས་དེ་ཟ་མ་ནེ་ང་ཏི་ཨེས་ཊི་ཡུ་ཊི་ཙོགས་སི་སྤེ་ར་སལ་ལ་ན་ང་ཏང་པུ་ར་བ་ཟར་ཁོ་རང་གང་སྟེ་ལམ་ཁོ་རང་གང་སྟེ་མི་འགྲུལ་ཏེ་ཡོད་ཀྱག། ང་ཏང་དེ་ཟ་ནི་གོ་ཝར་མེནཊ་ཨིམ་པ་ལོ་ཡི་ཨིན་འགྲོ་ང་ཏང་རི་ཊ་ཡར་ཡོད་འགྲོ་སུ་ཚང་མས་ང་ཏང་སཔོར་ཊ་ཅོས་ཏེ་པེན་ཌའུན་ཅོ་ཟ་ན་ཟ་ཟ་མ་ཟ་ལེ་ཨིན་ན་རྒད་པོ་མང་པོ་བཞུགས་སེ་འདུག། དེ་རིང་འདྲེ་རེ་ག་ང་ཏི་གོ་ཝར་མེནཊ་ཨིམ་པ་ལོ་ཡི་སར་ཝིང་ཨིམ་པ་ལོ་ཡི་གུན་ནི་རྒྱབ་ཅིག་ནི་སཔོར་ཊ་ཅོ་མོལ་འདུག་ལེ། ད་རྒྱབ་ཅིག་ནི་སཔོར་ཊ་ཅོས་ཏེ་ཕན་ཆད་ཞིག་ཨིན་ཏིག་མི་ནུག། ཉེ་ཞ་ཚང་མའང་འཇིགས་མ་འཇིགས་ས་ཨ་གར་ཀ་ཏོ་ང་ཏང་ཐོ་རེ་འུར་པོ་ཅོ་གོ་ཤེས་ན་དེ་ཞག་པ་པེན་ཌའུན་ཅོ་ཞག་པ་ཉེ་ཞ་གུན་ནང་སྐྱོད་ཅེས་སི་ཉེ་ཞ་གུན་ནི་རེས་པོན་སི་བི་ལི་ཊི་ནོག་ངེ་ཟེར་ཡ་དེ་ཡ་ལེ། དེའོ་ནང་མཉམ་པོ་དེ་རིང་ཡ་ཀ་ཙ་པིག་ཐད་པའི་སྤེ་ར་དེའོ་རག་ཨིན་ན་ང་ཏང་གོ་ཝར་མེནཊ་ཨིམ་པ་ལོ་ཡི་རི་ཊ་ཡར་མང་པོ་སྐྱོད་དེ་འདུག། དམག་མི་ཟུར་པ་དང་ང་ཏང་སྔན་ནེ་ཕར་ལ་སྐྱོད་ད་པིན། གོ་ཝར་མེནཊ་ཨིམ་པ་ལོ་ཡི་ཁ་སྐར་ང་ཏང་ཨོ་ཕི་སར་པོ་སི་ཊ་ཀ་ཡོད་ཁན་ཁ་ཅིག་སྐྱོད་དེ་འདུག། དེའོ་གུན་ལ་སྐྱོད་ཁན་གུན་ལ་ཐུགས་རྗེ་ཆེ་ཞུ་ཨིན། དེའོ་ནང་མཉམ་པོ་མང་པོ་མ་སྐྱོད་ད་འདུག། ཉེ་ཞ་གུན་ཡང་མོ་རལ་རི་སི་པོན་སི་བི་ལི་ཊི་ནོག་ཟེར་ལེ། ཨི་ཀ་སྐྱོད་དགོས་ཤེས་ནོག། ང་ཞ་གུན་ལ་ལམ་སྟན་ན་མཛད་དགོས་ཤེས་ནོག། ཅི་ཟེར་ན་ཨེཌ་མི་ནིས་ཊྲེ་ཤན་ནང་ཀ་ཟུག་ཤེས་ཧྲུལ་ལད། ཀ་ཟུག་ཤེས་ཤུ་གུ་འགྲུལ་ལད། ཀ་ཟུག་ཤེས་དག་ས་ང་ཏི་འདོད་དོན་གུན་གོ་ཁྱེར་ཅེས་ནོག། ཉེ་ཞ་གུན་ནི་ང་ཡ་ཡ་ཏོ་ཅོ་མཛད་ན་ང་ཞ་ལམ་སྟན་ཅོ་མཛད་དགོས་ཤེས་ནོག། མ་ག་སྐྱོད་མེད་སྤེ་ར་འདུག། དེ་ཡག་སྔར་ལ་ངའི་ཚེར་མ་ཁ་ཅིག་ཞུས་པིན། ཨི་ནང་ནེ་ང་ཏང་ལ་དྭགས་ཁོ་རང་ནེ་ཡ་ལེ་ང་ཏང་ཨིན་ན་སེ་ཀ་སྐྱེ་མཁན་ང་ཏང་ར་ཨིན་ན་ནི་ང་ཏི་ཆུ་དོན་མཁན་ང་ཏང་ར་ཟན་དོན་མཁན་དེ་ཁ་ཅིག་ད་དེ་ནེ་ན་ང་ཏང་ ST ང་ཏང་ཐོབ་སྟེ་ཡོད་དེ་ནོག། འོ་ན་བེ་ནི་ཕིཊ་ཁུར་ཏེ་སྟིང་ནེ་སྐྱོད་ཀྱག། ཡ་མ་ནི་ངེ་ཞེ་ཕྲུ་གུ་ནེ་ཁུར་ར་མཛད་ཀྱག། དེ་སྟིང་ནང་དེ་རིང་གུན་ཁང་པའི་ནང་ཀོ་ཀམ་ཕོར་ཊེ་བལ་བཞུགས་ཏེ་སོ་ཕའི་ཀ་བཞུགས་ཏེ་སྤེ་ར་སལ་འདུག་ལོ་ལེ། ཨི་སིགས་ཤེ་ཌུལ་པོ་ཁྲིག་མ་ནོག། ཨི་ཨེ་པེགས་བོ་ཌི་ལཱས་ཅོ་མཁན་ཚང་མ་ཁྲིག་མ་ནོག་ཟེར་ཁོང་ན་ཁྲོ་པ་ཁ་ཅིག་འཛོམས་ཏེ་འུ་ཡ་སྤེལ་འདུག་ལེ་ལེ། ད་དེ་མ་སྐྱོ་མེད་སྤེ་ར་ནོག། ཉེ་ཞ་གུན་ནི་དེ་བསམ་པ་སལ་དགོས། ཉེ་ཞ་ཁང་པའི་ཕི་ལོག་པ་བིང་ན་པོ་ལ་དྭགས་སི་ནང་ང་བཞུགས་སེ་ནོག། ཀ་ཟུག་ཤེས་གདོང་བསྟན་ཏེ་ས་ལ་སྐྱོད་ད་ས་ཅིན། དེ་ན་པོ་ང་ཏི་ལ་དྭགས་པོ་ཇ་ག་ཆུང་ཞིག་ཨིན་ནོག། སུ་ཞིག་གི་ཅི་ཞ་བུག་སྟོ་ཅིག་བཏང་ནང་ཞག་ཅིག་ནང་ཞག་ཅིག་པ་ད་ཆ་ནོག་ལེ། ང་ཞེ་སི་རིབ་ཏེའོ་ཅ་མེད། ང་ཞེ་ཙ་པིག་ཉེ་ཞ་གུན་ལ་ཨི་ཛད་ཅོས་ཏེ་ཡང་ཉེ་ཞ་བསམ་པའི་ཞག་ཅིག་སྐྱེན་བསམ་སྟེ་ང་ཞེ་ཏེ་ཕི་ཡ་དེ་རིང་ངའི་པབ་ལིག་ཅོ་མེད་ཡ་ལེ་སྤེ་ར། མ་གར་ཉེ་ཞ་རང་ང་པ་ཏ་ཡོད་འགྲོ། ཉེ་ཞ་ཀ་རུ་བཞུགས་སེ་ན་དེ་རིང་ཨི་ཀ་བཞུགས་ཏེ་མེད་ན་ཀ་ངོ་ཤེ་བཞུགས་སེ་ན་ཕི་ཏོག་ཉེ་ཞེ་བི་ཌིའོ་གཟིགས་ས་འགྲོ། ཅི་ཟེར་ན་ཐད་ཀ་གུན་ན་གཟིགས་ས་ནོག། ང་ཞ་བུག་ཀ་གུན་ན་གཟིགས་ས་ནོག། ང་ཞ་རྒྱུས་ཡོད་ལེ། དེ་ནེ་གཟིགས་ས་ན་ཉེ་ཞ་དེ་རིང་རང་ན་རང་བསམ་པའོ་སལ་ཏེ་ཡ་ལེ་རང་ཙ་པིག་བསམ་པ་ཡོད་འགྲོ་པ། ཉེ་ཞ་ནམ་པོ་ཆེན་མེ་ཀ་བཞུགས་སེ་ན་ཏེའོ་བསམ་པ་སལ་ལ་ཟད་ཀི་ཉེ་ཞ་གུན་ཐོ་རེ་ད་རུང་ད་ང་ཏང་མི་མི་ཚེ་འོ་ཟུག་ཤིག་ནོག་པ་ལེ། མི་ཚེ་འོ་ཆུང་ཅིག་མ་ནེ་མ་ནོག། ཐོ་རེ་ལུས་མ་ལུས་ས་ན་པོ་ལ་དྭགས་སི་ཡོང་ཅེས་ཆ་ན་རྒྱུད་འཛིན་གུན་ལ་དྭགས་སི་ཕིའུ་ཅར་རི་ཕི་ཡ་ཉེ་ཞ་ཅི་ཀོན་ཊི་བིའུ་ཤན་སལ་པིན་ཏེའོ་ཙ་པིག་བསམ་པ་སལ་ལ་ཟད་ཇུ་ཇུ། འུ་ཡ་སྤེ་ལ་མ་ཟད་ཏེའོ་ན་པོ་ཡང་སྤེ་ར་ཅིག་ཞུ་དགོས་ཤེས་རག། ཁ་ཅིག་འདུག་ལོ་ཡ་ལེ། ཁ་ཅིག་འདུག་ལོ། ད་དེ་རིང་སུ་ཕོག་ན་ཕོག་ང་ཞ་ཟེར་ཅེས་ལ་ཨེ་པེགས་བོ་ཌི་ཤོག་སྟེ། ཁ་ཅིག་ཨོ་ཕི་སར་ཁ་ཅིག་འདུག་ལོ་ལེ། ང་ཏང་ཨི་ཅ་ལག་པ་འུ་ཡ་སྤེལ་འདུག་ལོ། ཉམ་པོ་ཉམ་པོ་ང་ཏང་ཨི་ཅ་ལག་པོ་ཁྲིག་མ་ནོག་མ་འདུག་ལོ། ཏེའོ་ནང་ཉམ་པོ་ཁོང་རང་གུན་ནེ་ཀམ་ཕོར་ཊེ་བལ་ཨེ་ཕི་ཡ་ཁོང་རང་གུན་ནེ་ཀམ་ཕོར་ཊ་ཨེ་ཕི་ཡ་ང་ཞ་ཨོ་ཕི་སར་ཀ་ལབ་ཅིག་དགོས་ཤེས་རག་ཞུ་རུག་ལོ། དེ་རིང་ང་ཏི་ཨི་རུ་ཡ་ལེ། ལ་དྭགས་ལ་མེ་འབར་ཏེ་ལོ་ལྔ་སོང་ལེ། ང་ཏང་ཨེ་ཕྲུ་གུ་ཆུང་ཆུང་ཚང་མ་ཨོ་ཝར་ཨེཇ་སོང་སྟེ་ལོ་ཀ་བོ་ལ་20 22སི་ཀ་སང་ངེ་ཀ་ཇོབ་ཐོབ་དགོས་ཤེས་ཁོང་ལ་30 32སི་ཀ་ལེབ་ཅེས་སི་ཀ་ཐུག། ཉེ་ཞ་གུན་ཏེ་གུན་ནི་ཕི་ཡ་སྤེ་ར་སལ་པིན་ན་ང་ཞ་གུན་ནང་མ་ཨེ་པྲི་ཤེ་ཊ་ཅོ་ཅེས་རག། ཨོ་ཕིས་ཡ་སྐྱོད་པིན་ན་ཉེ་ཞ་ཀ་མི་ཤི་ནར་སེ་ཀྲེ་ཊ་རི་ཀ་སྐྱོད་པིན་ན་གོ་ཝར་ནར་ཅིག་ཀ་སྐྱོད་དེ་ཨོ་ཕི་སར་ཀ་ལབ་པོ་མ་མོལ་ལ་ང་ཞའི་ཕྲུ་གུ་ནི་ཕི་ཡ་རི་ཀྲུཊ་མེནཊ་མ་སོང་ཏོག། གེ་ཛེ་ཊེཌ་པོ་སི་ཊ་ན་ཉེ་ཞ་ཡ་ཏོ་དགོས་ད་ང་ཡ་བོ་ལན་ཊ་རི་ལི་བིང་སྟེ་རི་ཀྲུཊ་མེནཊ་པོ་ལི་སི་ཅོ་ལ་ང་ཞའི་ཡ་ཏོ་ཅོན་ཌྲབ་ཊིང་ཅོ་ལ་ཡ་ཏོ་ཅོན་མོལ་ལ་ལ་དྭགས་སི་ཕི་ཡ་ཅིག་ཅོ་ཁན་ཙོགས་ཚོར་ཅེས་ནོག་ལེ། ད་ཉེ་ཞ་ཚང་ཀའི་མོལ་འདུག་ལོ། ང་ཡ་རང་ཚང་ཀ་ཕི་ཏོག་ཤིག་པེག་ཅོན་ཏེ་ན་འདུག་སྟེ་གབ་ཤབ་ཅིག་ད་ཡ་མ་ནི་ང་ཏང་ལ་དྭགས་སི་ཨི་དོ་དོན་ཚང་ཀའི་ཕི་ཡ་བར་རན་བསམ་སྟེ་ཉེ་ཞའི་འོ་ཙོགས་ཤིག་ཀ་ལབ་རིག་གི་ཕི་ཡ་སྤེ་ར་སལ་ལ་ན་མ་སྐྱོ་མེད་སྤེ་ར་ནོག་ལེ་ཡུ། ཡོ་ར་པོ་ཏེའང་ཡང་ཅ་ལག་ཅིག་ཞུ་ལེ། ཉེ་ཞ་གུན་ནི་ཀ་ལབ་པོ་སོ་འདུག་ལོ། དག་ས་ང་ཏང་ལ་དྭགས་སི་ནང་ལོ་ལྔ་སོང་སྟེ་གེ་ཛེ་ཊེཌ་པོ་སི་ཊ་ཅིག་ཅིག་མ་བུད་ད་ང་ཏང་མ་བིང་ང་ལེ། ང་ཏང་ KAS ཨིན་འགྲོ། KPS ཨིན་འགྲོ། ང་ཏང་ཀམ་སེ་ཀམ་ལེ་ཀར་གིལ་ཉིས་ཀ་ཐེས་ཏེ་ལོ་གཉིས་པ་གསུམ་པ་ལ་10 12ཤིག་བིང་ང་པིན་ལེ། ད་ཏེའོ་པུ་ར་མ་ནེ་བིལ་ཀུལ་ཁོ་རང་ལོ་ལྔ་ནེ་མ་བིང་ང་ནོག། ཨོ་ཕི་སར་བོ་ཡོད་པོ་བིན་ན་ཉེ་ཞའི་ཨོ་ཕི་སར་ཀ་ལབ་པོ་ཅི་ད་ནི་བིའུ་རོ་ཀྲེ་ཊ་ཏེ་ཀ་མི་ཤི་ནར་སེ་ཀྲེ་ཊ་རི་ལྡི་ལི་ཇམ་མུ་ཀ་ཚང་མ་ནེ་ཀལ་ཀན་ཚང་མའི་ཕི་ཡ་ཉེ་ཞའི་ཁོང་ནེ་ཀམ་ཕོར་ཊེ་བལ་ཕི་ཡ་འོ་ཏེ་ཨོ་ཕི་སར་ཀ་ལབ་པོ་སོ་ཏེ་ན་མོལ་ཅེས་ནོག་པ་ལེ། མི་ན་ལེ། མ་ཁྲེལ་བའི་སྤེ་ར་འདུག་ཡ། ཏེ་གུན་ང་ཏང་གཟིགས་དགོས་སོག། ཨེ་ནི་ཨེ་པེགས་བོ་ཌི་ཡང་དག་ས་ལ་སྐུལ་ཚང་མས་ད་ལོག་སྟེ་འོང་ལེ། དག་ས་ཙ་པིག་ཨི་མོ་ཤ་ནལ་སོང་སྟེ་ཏེའུ་ཟེར་དགོས་ཤེས་མ་ཁག་ཅན་ཅིག་ཡོད་པིན་ལེ། ཉེ་ཞ་ཚང་མ་སྐྱོད་པ་སང་ཡུ་ཧ་གོ་ཅེས་ཁག་ཅན་འདུག་ལེ། སྐྱོད་ད། ད་ཨེ་པེགས་བོ་ཌི་ང་ཏང་པི་ལན་བོ་ཞུ་ན་ཡ་ལེ། དག་ས་ང་ཏང་ང་ཏི་སྤེ་ར་ཏེའོ་ནོག་ལེ། ཀ་སོ་ན་མང་ཅུག་ཨན་ཆན་ལ་བཞུགས་ཏེ་ནོག། ང་ཏང་ཨ་ཀ་ཁོང་ཅིག་པོ་ཕངས་ཏེ་བོར་དགོས་ཤེས་མོག་ཏེའོ་ང་ཏང་ཚང་མ་ཁག་གི་ནོག་ཡ་ལེ། ཚང་མ་བིང་ང་ཟ་དགོས་ཤེས་ནོག། མ་གར་ཏེའོ་ནོག་ལེ། བིང་བོ་ང་ཏང་ཀ་བཞག་པ་བིང་དགོས་ཤེས་ནོག། ང་ཏང་ཚང་མ་སྐད་ཅིག་ཅིག་ཅོས་ཏེ་བིང་ཅེས་སི་ཕི་ཡ་ཚང་མ་རེ་ཌི་ཡོད་ན་ཏེ་བཞག་པ་བིང་དགོས་ཤེས་ནོག། ཏེ་ཟུག་ཤིག་ཆ་མ་དགོས། ཐོ་རེ་ང་ཏང་ཁ་ཅིག་བིང་ང་ཀྱག། ཕེད་མང་ཆེ་བོ་ཁང་པ་ཨིབས་ཏེ་བཞུགས་ས་ཀྱག། ཏེ་བཞག་པ་ང་ཏི་ཨི་དོ་དོན་བོ་ག་ཆ་ཅེས་མ་ནོག་ཡ་ལེ། ཏེ་ཕི་ཡ་དག་ས་ང་ཞའི་ཀོ་ཤིས་ཏེ་ཅོ་ཀི་མི་ཙམ་སེ་ཙམ་ཉན་ཐུབ་པ་ཧ་གོ་ཅུག་སེ་ཀོ་ཤིས་ཅོ། རི་རི་ང་ཏང་ཏེ་ངོ་ཤ་ལ་ཤ་སྐྱོད་ད་ན་ཡར་ད་ཡུ་མ་ནེ་ངེ་ཟེན་དམག་ཅིག་ཙོགས་ཤིག་ཨིན་ནོག་ཡ་ལེ། ང་ཏང་ཏ་ཡ་རི་ཉམ་པོ་ནོ་པོ་སྐྱོད་དགོས་ས་མ་འོས་ལེ། དག་ས་ང་ཡ་ཨེ་པེགས་སི་ང་ཡ་ཚང་མའི་ཀོ་ཤིས་ཅོས་སེ་ཉེ་ཞ་གུན་ནི་རྩ་ཉུ་ག་ཟ་ཏེ་ཡ་ལེ་སྐྱོད་ད། ད་དག་ས་སན་ཌེ་སན་ཌེ་ང་ཏང་ཨན་ཆན་ཅོས་ས་ལེ། ད་ཨིལ་ཏིང་ནི་ཉེ་ཞ་ཚང་མའི་སཔོར་ཊ་ཡོད་ན་ཐོ་རེ་ནི་ཕ་ལ་ང་ཏང་ཀོན་ཊི་ནིའུ་ཅོ་ཅེས་སི་ཀོ་ཤིས་ཅོ་ཨིན་ཡ་ལེ། མ་གར་ངའི་བསམ་པའི་ནང་ཨན་ཆན་ཅིག་པོ་བཞུགས་ཏེ་ཨི་ཀ་ད་ཅི་ཆ་རུག་ག་ལེ། ང་ཏང་དེ་ག་ང་ཞ་སྔན་མའི་ཐོང་ངོམ་པོ་ཤད་ན་ཞག་66གི་ཐོང་ངོམ་ཤད་ན་གོ་མ་གོ་མ་ང་ཏང་མི་གུན་མང་པོ་སྐྱོད་འདུག་ལེ། ཞག་པ་ཞག་ཉུང་ང་ཉུང་ང་ཉུང་ང་སྐྱོད་འདུག། ད་དེ་རིང་ཡུ་ཞུ་ཅེས་མ་ཁག་ཅན་རག་ལེ། ཅི་ཟེར་ན་ང་ཡ་ཏུག་ཤང་ཆོ་ངིན་མི་ནག་གི་ང་ཏང་སེན་ཊྲལ་གོ་ཝར་མེན་ཊ་ལ་ང་ཏང་བིང་པ་ནེ་ཕ་ལ་ཨི་ཟུག་ཤིག་ཁོང་ལ་ཐོང་དགོས་ལེ། ལ་དྭགས་པ་ཚང་མ་ཅིག་འདུག་ད། ཁོང་ང་ཏང་ཁོང་ནི་སྐད་པོ་རག་ཉན་ཅེས་མི་ནུག། ཁོང་ང་ཏང་རྒྱབ་པ་ཕུལ་ཉན་ཅེས་མི་ནུག་ཟེར་ཁན་པོ་མཐོང་དགོས་ས་མ་དགོས་ལེ། ཨི་ཟུག་ནི་ཡོང་མ་དགོས། ཐོ་རེ་ང་ཏང་ཨི་ཀ་ནེ་ཇུ་ལུ་ཤེ་བོད་ཀྱག། ཇལ་སེ་ག་བོད་ཀྱག། ལ་དྭགས་བན་ཅོད་ཟེར་ཀྱག། མི་མདའ་ 100 200 ག་ཀ་ནེ་ཨི་ཀ་ནེ་ DC ཨོ་ཕིས་ལ་ཡང་ང་ཏང་གོ་ཝར་ནར་ཨོ་ཕིས་ལ་མི་མདའ་ 100 200 སྐྱོད་དེ་ན་ང་ཏང་ཚང་ཁང་ལྡེ་མིག་མཐོང་ཅེས་པ་ནོག་ཨིན་ནོག་ལེ། སེན་ཊྲལ་གོ་ཝར་མེནཊ་ལ་མེ་སེཇ་པོ་ག་ལ་ཆ་ཅེས་ནོག་ཀི་ཨི་མི་གུན་ནི་ཁྲོ་བསོད་ནམས་དབང་ཕྱུག་ཨིན་འགྲོ་ག་བསོད་ནམས་དབང་ཕྱུག་ཨིན་འགྲོ་ཡ་ཨེ་པེགས་བོ་ཌི་ཨིན་འགྲོ་ཁོ་ན་རྒྱབ་སྐྱོར་ལ་མི་ཉུང་འདུག་ཟེར་ནོག་ལེ། དེ་ཕི་ང་ཏང་ཚང་མ་པུ་ར་གོ་མ་གྲ་སྒྲིག་ཅོས་ཏེ་རྒྱལ་ལ་ཞིག་ན་པོ་སི་ཊོང་ཕོརས་ཤིག་ན་པོ་སྐྱོད་དགོས་ཤེས་འདུག། དེ་ཕི་ངེད་ཅག་ཚང་མ་དེ་རིང་ཨི་ཀ་སྐྱོད་ཁན་ཚང་མའི་ཁག་གི་ནོག་ལེ། ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ། མ་གར་ངེད་ཅག་ཚང་མ་སྐྱོད་ཁན་ཚང་མ་ཁག་གི་ནོག། མི་རེ་རེ་མི་ 20 20 30 30 ད་རུང་ལོན་མོལ་ཅེས་ལེ། ཡུ་ནིང་ཨི་ཟུག་ཞིག་ཨིན་ནོག། ང་ཏང་ཁག་ཅན་ཅིག་ནོག། ང་ཏང་ཡོང་ཅེས་ས་ནི་རྒྱུ་མཚན་ནི་ཕན་ནོག། ཡུ་ཅང་ཨི་ཀ་དག་ས་ལྟས་ཏེ་ཁེ་ན་མ་ནི་ངའི་བསམ་པའི་ནང་བརྒྱའི་རྒྱབ་ནི་ 80 འོ་ང་ཏང་ལོ་སོ་ནོན་ཁན་ཞིག་ཀ་བཞུགས་སེ་འདུག་ཡ་ལེ། སྐྱོད་ད། ངེད་ཅག་ཚང་མ་ཚ་ན་འདུག། ངེད་ཅག་འོ་ན་སྔར་ལ་ལ་དྭགས་སི་ཕི་མི་འདྲ་མི་འདྲ་ཆོས་ཟ་ཀྱག་དེ་བས་ཐུགས་རྗེ་ཆེ་ཞུ་ནས་ང་ད་གཞོན་ནུ་ཞིག་སོགས་སོང་པ་སང་། མ་གར་དེ་ནི་ཏའི་མེ་ཀ་ང་ཏང་ངེད་ཅག་ཚང་མ་ཀ་པུ་ར་སྐྱིད་པོ་བཀལ་ཏེ་གོ་བ་བིང་ཅེས་པོ་ཁག་པོ་ཙོགས་ཤིག་མཐོང་འདུག། དེ་ཕི་ངས་ཞུ་བ་ཨིན་ལེ། གཞོན་ནུ་ཚང་མ་སྐྱོད་ཅེས་པོ་མ་ཁག་ཅན་འདུག། མ་གར་སྐྱོ་མོ་འདུག། གཞོན་ནུ་ཀུན་སྐྱོད་ད་མི་ནུག། འཇིགས་ཏེ་འགྲོ་ཚབས་ཏེ་འགྲོ་དེ་ནི་ཧ་གོ་མེད་ནོག་ལེ། འཇིགས་ཤེས་ཚབས་ཤེས་ཅང་མེད་ཀྱག། ང་རང་སྤེ་བཏང་ན་ང་ལོ་ཨེ་པེགས་བོ་ཌི་བཙུགས་པ་ནེ་ཕར་ལ་ཀ་ཐུགས་བསྟན་ཁྲིག་སེ་རིན་པོ་ཆེ་སྐུ་མདུན་ནང་ཀ་ཚེ་རིང་ཀུན་ནི་བཙུགས་པ་ནེ་ཕར་ལ་ང་འདུག་སྤིན། ངའང་ལས་ཅོ་ཁན་ཅིག་ཨིན། ངའང་ཕེ་མི་ལི་ཡོད་ཁན་ཅིག་ཨིན། ངའང་བིས་ནེས་ཅོ་ཁན་ཅིག་ཨིན་ནོག། འཇིགས་པོ་ཞིག་ཅང་མེད་ཀྱག་ལེ། ལས་དྲང་པོའི་ཀ་འགྲུལ་ན་འཇིགས་པོ་ཅང་མེད་ཀྱག། ངེད་ཅག་ཚང་མ་དེ་ན་ཨ་པིལ་ཅོ། ལས་དྲང་པོའི་ཀ་འགྲུལ་ལ་ཟད། ངེད་ཅག་འཇིགས་པོ་ཅང་མེད་ཀྱག། ང་ཡ་ཚང་མ་འདུག་སེ་ནོག། ངེ་རང་ཅིག་ཅིག་ཟུམ་སྟེ་ཁེ་ན་ང་ཡ་ 10 བིང་ཅེ་ནོག། 10 ཁེ་ར་ན་ 100 བིང་ཅེ་ནོག་ལེ། དེ་བོ་ང་ཏང་ཚང་མ་བསམ་པ་སལ་དགོས་ཤེས་ནོག་ལ་དྭགས་སི་ཕི་ཡ། དེ་མ་ནེ་ལ་དྭགས་པོ་ཞིག་ཅེ་ནོག་ཡ་ལེ། ད་མང་པོའི་ཆ་རག་དེ་ནོ་པོ་ཡང་སྐྱོ་མེད་སྤེ་ར་ཏེ་བོ་ཤ་དེན་ང་ཏང་མང་པོའི་ཏེ་བོ་མོལ་འདུག་ཡ་ལེ། དག་ས་ང་ཏང་མ་འགྲིག་ཁན་ཚང་ཀེ། ལ་དྭགས་ལ་ཡར་རྒྱས་མ་དྲག་པོ་སོང་སྟེ་ཡོད། ད་ཡུ་ངས་དེ་ཡག་སྔན་མ་ངས་སྔན་ལ་ང་སྤེ་ར་ཨི་ཀ་ཟེར་ཅེས་སི་མོ་ཀ་རེ་ཐོབ་ན་ངས་ཟེར་ཡ་དེ་ཡ་ལེ། ཡར་རྒྱས་སི་སྤེ་ར་སལ་འདུག་པ། དེ་ངས་ཟེར་རད་པ་ཀ་ཡར་རྒྱས་སི་སྤེ་ར་སལ་ཏེན། དག་ས་མ་ལོ་ལེ་ཨོ་ཕི་སར་ཀ་ལབ་པོ་རྒྱ་གར་པའི་ཕི་ཅོས་ཏེ་ན། ང་ཏང་ལ་དྭགས་པའི་ཕི་ལུས་མ་ལུས་ན་ཅི་ཅོན། 2019 སི་སྟིང་བོ་ནེ་ངེད་ཅག་ཚང་མས་གཟིགས་ཏེ་འགྲོ། ང་ཏི་བིས་ནེས་ཤིག་ཨིན་འགྲོ་ཡ་ང་ཏི་ལས་ང་ཞིག་ཨིན་འགྲོ་ཅི་ཞིག་ཡོད་ན་མང་པོ་ང་ཏང་ལ་དྭགས་པ་མན་ཁན་ནོན་ལོ་ཀལ་ལ་ངང་ཏེ་འདུག་མི་ནུག་ལེ། དེ་བོ་ང་ཏང་པྲོ་ཊེག་ཤན་མེད་ཅེས་པའི་བཞག་སྟེ་ནོག་ཡ་ལེ། ང་ཏི་དེ་བོ་ཟེར་ར་མ་ནོག། བིལ་ཀུལ་ཁོ་རང་ང་ཏང་ཧིན་དུ་སྟན་ནི་ཇན་ཌ་བསྣམས་ཏེ་བྷ་རད་མ་ཏ་ཀི་ཇའི་བཞག་སྟངས་ཟེར་ར་ནོག་ལེ། ང་ཏང་ཧིན་དུ་སྟན་ནི་ཕི་ཡ་སྲོག་བཏང་ཅེས་པའི་ཡང་ཏ་ཡར་ཡོད་ཀྱག། མ་ང་ཏི་ང་ཏང་ར་ཧག་པོ་ཐོབ་དགོས། ང་ཏང་ཊྲའི་བལ་ཅིག་བཞུགས་པ་ནེ་ཕར་ལ་ང་ཏང་ ST ལག་པའི་ནང་བསྣམས་ཏེ་ཡོད་པ་ནེ་ཕར་ལ་ང་ཏང་ཧག་པོ་ཐོབ་དགོས་ཟེར་ར་ནོག་ཡ་ལེ། དེ་བོ་ན་མཉམ་པོ་དེ་བོ་ཟེར་ནོག། དག་ས་ང་ཏང་སིགས་ཤེ་ཌུལ་སོ་ད་ན་ང་ཏི་དེ་བོ་ཟེར་ཏེ་མ་ནོག་གི་ཨ་གུན་ན་པོ་སོ་སེ་ང་ཡ་ཏོང་། ང་ཏི་དེ་བོ་ཟེར་ཏེ་ནོག་གི་ཡང་གུན་ནང་འདྲ་ཅེས་ཤིག་ང་ཏང་མེད་ཀྱག། ཅི་ཟེར་ན་ཊྲའི་བལ་གུན་འདྲ་མ་ནོག་ཡ་ལེ། ང་ཏང་ཅི་ཟེར་ཅེན་ད་ཨིང་ལིཤ་ན་མེན་སི་ཊ੍རིམ་ཁོ་རང་ཇེ་ནེ་རལ་ཀེ་ཊེ་གོ་རི་ན་པོ་ང་ཏང་འདྲ་མ་ནོག། དེ་ཕི་ང་ཏི་ཧག་པོ་རྩོད་དེ་ནོག། དེ་ཧག་པོ་ང་ཏང་དགོས་དོམ་ཡོད་དེ་ནོག། དེ་བོ་རྩོད་དེ་མ་འདུག་ཅེས་མ་ནོག་ཡ་ལེ། དེ་ཕི་ཡ་དེ་ནེ་ཡར་རྒྱས་སི་སྤེ་ར་བཏང་ན་དེ་རིང་ཊའིམ་ཀ་བིས་ནེས་ཅི་ཟིག་ཟེར་ན་ང་ཏང་སྐ་ར་ནེ་སར་ཏེ་ཁ་རུ་བ་ཟིག་ཙམ་ཞིག་རྒྱ་གར་པའི་ཧ་ཏི་མང་པོ་གང་དུ་འདུག་ལེ། དེ་ནེ་དེ་རིང་ཊའིམ་ཀ་ང་ཏང་ཡང་བན་རིག་ཟེར་ར་ན་མར་ཅེན་པ་སང་ཀ་ཙ་པི་ཞིག་སཔོར་ཊ་སལ་འདུག་ཡ་ལེ། མར་ཧ་ཏི་པ་བོ་ནེ་མོལ་འདུག་གི་ང་ཞའི་བིས་ནེས་པོ་མེད་ཁན་ཆ་རུག། དེ་རིང་ད་ཞག་ཞིག་བན་ཅོ་ཅེས་སི་ཁ་ཐུག་ཞག་མ་ནེ་ཞག་པ་མང་པོ་ཆ་ན་ལོ་ཅི་ན་ཞག་ 10 བན་ཅོ་སེན་ལེ། ཐོ་རེ་ངེ་ཞ་རྒྱ་གར་པ་ཆེན་མོ་ཆེན་མོ་ཧ་ཏི་པ་ཡོངས་ཏེ་ན་ངེ་ཞ་མི་ཚེ་བའི་བན་ཅོ་མི་དགོས་ས་ལེ། སོང་མ་སོང་། དེ་ན་ཙོགས་ལ་ང་ཏང་བིས་ནེས་ཨིན་ནོག་ལེ། ཁ་ཅིག་དག་ས་ང་ཏང་བིས་ནེས་ཞུ་བ་ན་ང་ཏང་ལ་དྭགས་ལ་ཊུ་རི་ཛམ་ན་ང་ཏང་ཧ་ཏི་ན་ཨེ་ན་ཐེ་ཀེ་དར་མ་ནེ་མེད་ཀྱག་ལེ། ཊུ་རི་ཛམ་ཡང་དག་ས་མོལ་འདུག་ལེ། ཊུ་རི་ཛམ་པ་ཚང་མ་ཀ་སྐྱོད་ཟེར་ན་ང་ཞ་དག་ས་ཊུ་རི་ཛམ་སོ་ཊེག་སི་བན་ཅོ་ན་ཀགས་པོ་ཆ་རག། ཧོ་ཊེལ་བན་ཅོ་ན་ཀགས་པོ་ཆ་རག་ཟེར། དེ་རིང་བན་མ་ཅོ་ན་དག་ས་ཙོགས་ལ་ཡང་ཧོ་ཊེལ་ཆེན་མོ་ཆེན་མོ་རྒྱ་གར་རི་ཨོ་ལ་ཨུ་བར་ཟེར་ཁན་ཅིག་ལེབ་ན་དེ་ཞག་པ་ངེ་ཞ་མི་ཚེ་གང་མེད་པའི་བན་ཅོ་གོས་ས་ནོག་ལེ། དེ་བས་བསམ་པ་སལ་དེ་རིང་། དེ་ན་ཙོགས་ལ་ངས་ཐེ་ཀེ་དར་ཚང་མའང་ཞུ་བ་ཞུ། ངེ་ཞ་གུན་ལ་ 2019 སི་སྟིང་མོ་ནེ་ངེ་ཞ་གཟིགས། དེ་རིང་པྲོ་ཇེཀ་ཆེན་མོ་ཆེན་མོ་ཚང་མ་རོབ་རྒྱ་གར་པའི་ཐེ་ཀེ་དར་ཅིག་ཁྱེར་ཏེ་ཡོད་ཀྱག། ངེ་ཞ་ཚང་ཀ་དེ་ནང་གོ་ཡ་ན་ཁོང་ནེ་ཀ་ནེ་སབ་ལེཊ་ཅོས་ཏེ་ཀོན་ཊེཀ་ཅོ་ས་ནོག། ཡ་མ་ནེ་ངེ་ཞ་འོ་དེ་ཀ་ནེ་ས་མན་ནི་ཁུར་རེ་ཆོ་ཊ་མོ་ཊ་ལས་ཅོ་ནོག་ཡ་ལེ། དེ་རིང་ངེ་ཞ་ཚང་ཀ་དེ་ཀ་མིག་མ་ཕེ་ན་ཨི་ཀ་སྐྱོད་དེ་ང་ཞ་སཔོར་ཊ་ཅོ་མ་ཟད་ན། ཐོ་རེ་དེ་ཞག་པོ་ལུས་སེན་ལ་དྭགས་པ་ཚང་ཀ་ལས་ཅིག་ཅིག་མི་ཐོབ་ལེ། སྐྱོད་ད། དེ་ཕི་དེ་རིང་ཚང་མ་མིག་བེ་ཅེས་མ་ཁག་ཅན་ནོག། ཨེ་པེགས་བོ་ཌི་ཕྱོགས་ནེ་ད་མང་པོ་ཆ་རག། ཨེ་པེགས་བོ་ཌི་དེ་ན་ཞུ་བ་ལེ། ནམ་ནམ་ང་ཞ་ངེ་ཞ་གུན་ལ་ཀོལ་སལ་ལ། ད་འུར་པོ་ཞིག་ཅོ་ན་ཡ་མ་ནེ་ང་ཏང་ཙ་པིག་ཞིག་དེ་རིང་ཙོགས་ཨན་ཆ་ནེ་ཅི་ཅོ་ཟ་ཟད་ན་ང་ཞ་སཔོར་ཊ་ཅོ་ཟད་དགོས། དེ་ན་ངན་པོ་ངེ་ཞ་གུན་ལ་ཡང་ཅི་ཏོང་ང་ཞ་ས་ཇེ་ཤན་ཡོད་ན་ཀམ་པི་ལེན་ཡོད་ན་ང་ཞ་ཀ་ཁ་ཏང་སྐྱོད་ད་ཟད། ཨ་ན་ང་ཏང་བ་ཟར་བ་ཟར་ལ་ཨུ་ཡ་སྤེ་ལ་ཟད་ན་ང་ཞ་ཙ་པིག་ཞིག་སྐྱོ་མོ་ཆ་རག་ཡ་ལེ། ང་ཞ་ཁ་ཏང་མོལ་ས་ལ་འགྲིག་ཡ་ལེ། ཐུགས་རྗེ་ཆེ། དེ་ནེ་མང་པོ་མི་ཞུ། དེ་ནེ་ཨི་ཀ་ཙམ་ཞིག་སྐྱོད་དུ་ཚང་མ་ཐུགས་རྗེ་ཆེ། དེ་ནེ་རེ་བ་ཅོས་སྟིང་མ་ནེ་ཕ་ལ་ང་ཏང་ཨི་ཙོགས་ཅིག་བོར་ན་ཡོ་སང་ 10 ལྡབ་ 20 ལྡབ་ང་ཏང་སྐྱོད་ད་འགྲོ་ས་མ་རག་ཡ་ལེ། ཅི་ཟེར་ན་ཨི་ཙམ་ཉུང་ཅིག་ག་ང་ཏང་ཙ་པིག་ང་ཏི་སྤེ་ར་གོ་བ་བོར་ཅེས་པོ་ཙ་པིག་ཀགས་པོ་ཆ་ཅེས་ཙོགས་ཤིག་འདུག་ཡ་ལེ།